ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཐོག་མར་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ག་ཟུག་ཡིན་དང་ང་དང་ཡིན། ཐུན་དྲུག་བླ་མའི་རྣལ་འབྱོར་རི་ནང་ནས། འཁོར་ལོ་བདེ་མཆོག་ཡབ་ཡུམ་མ་གང་རྒྱལ་མའི་བསྟོད་པ་ཕུལ་ལ་མཛད་མཁན་ནི་ནང་ནས། ཡུམ་ལ་བསྟོད་པ་ཕུལ་བའི་གནས་སྐབས་པའི་ནང་ང་ཁ་ཅིག་ཞུས་ཏེ་ཡིན་པིན། ཨོཾ་བཅོམ་ལྡན་འདས་མ་རྡོ་རྗེ་ཕག་མོ་ལ་ཕྱག་འཚལ་ཧཱུྃ་ཧཱུྃ་ཕཊ། ཨོཾ་ཕག་མོ་རིག་མའི་དབང་ཕྱུག་ཁམས་གསུམ་གྱིས་མི་ཐུབ་ཧཱུྃ་ཧཱུྃ་ཕཊ། ཨོཾ་འབྱུང་པོ་འཇིགས་པ་ཐམས་ཅད་རྡོ་རྗེ་ཆེན་པོས་འཇོམས་མཛད་ཧཱུྃ་ཧཱུྃ་ཕཊ་གསུངས་པ་མཛད་དེ་འོ་དེ་བའི་ནང་ང་། མདང་དེ་མཇུག་པའི་ཁ་དེ་བོ་འདུག་པ་ལེ། འབྱུང་པོ་མི་བཟད་གསུངས་པ་མཛད་དེ། ད་དེ་ནང་ང་ཕྱི་ནང་ནང་ཕྱིའི་ནང་བཞིན་བརྗོད་ན། མི་མ་ཡིན་ནི་འབྱུང་པོ་ཙམ་ཞིག་ང་དང་གནོད་པ་སྐྱེལ་མཁན་ནི་རིགས་ཤིག་ཡོད་ནའང་། དེ་ཚང་མའི་འཇིགས་སྣང་གནོད་པ་དེ་ཚང་མ་མེད་མཁན་ཅོ་ཅེས་སི་ཕི་ཡ་ཕྱག་གཡས་པའི་ནང་གྲི་གུག་བསྣམས་མ་མཛད་དེ་ཡོད་དེ་ནོག། དེ་བའི་དོན་དག་པོ་ཁྱེར་ཏེ་ན། ཕྱིའི་འབྱུང་པོ་གུན་ནི་འཇིགས་པ་ཚང་མ་མེད་མཁན་ཅོ་ཅེས་སི་ནོག་མོལ་ཏེ་ནོག་ཧ་ལ་ལེ། ད་ནང་ནས་ཅི་ནོག་ཟེར་ན་མཐར་འཛིན་ནི་རྣམ་རྟོག་ཚང་མ་མེད་མཁན་ཅོ་ནོག་མོལ་ལ་ནོག། ཀ་བོ་ཁྱེར་ཏེ་ང་དང་ད་མཐའ་ག་ཟུག་ཞིག་གི་ནང་ཡོད་པ་མེད་པ་སྤྲོས་པ་སྤྲོས་པའི་མཐའ་ག་ཟུག་ཞིག་གི་ནང་དེ་བོ་ཨི་བོ་ཡིན་ནོག་ཟེར་ཏེ་ག་ཟུག་ཞིག་གི་ཡོད་ན་ཡོད་མཁན་ནི་ཡོད་མཁན་ནི་མཐའ། མེད་ན་མེད་དེ་ནོག་བསམ་མཁན་ནི་བསམ་པ། ཡོད་མེད་གཉིས་ཀ་ཡིན་ནོག་བསམ་མཁན་ནི་བསམ་པ། གཉིས་ཀ་མེད་ནོག་བསམ་མཁན་ནི་བསམ་པ། ག་ཟུག་ཞིག་ཡིན་ན་དེ་ཚང་མ་རྣམ་རྟོག་ཚང་མ་མེད་མཁན་ཅོ་ཅེས་སི་ཕི་ཡ། ཉོན་མོངས་པ་ཐམས་ཅད་དེ་བོའང་རག་ལས་ཏེ་ཡིན་པ་སང་དེ་ཚང་མ་མེད་མཁན་ཅོ་ཅེས་སི་ཕི་ཡ། ཡོ་ད་གྲི་གུག་པོ་བསྣམས་མ་མཛད་དེ་ཡོད་དེ་ནོག་མོལ་ཏེ་ནོག་ཧ། ད་དེ་ན་ནང་ཁག་ཆེ་ཤོས་པོ་ཅི་ཡིན་ཀྱང་ཞུ་ན་རྡོ་རྗེ་ཆེན་པོ་ཟེར་ཏེ་གསུངས་པ་མཛད་དེ་འདུག། རྡོ་རྗེ་ཆེན་པོ་ཀ་བོ་ཡིན་ཀྱང་ཞུ་ན་དེ་ཚང་མ་མེད་མཁན་ཅོ་ཅེས་པོ། ངོ་མ་ཁོ་རང་ཅི་ནོག་ཞུ་ན་ནང་གི་ཤེས་རབ་ཡིན་ནོག་མོལ་ནོག། ད་དེ་ཤེས་རབ་པོ་མཚོན་ཅེས་སི་ཕི་ཡ་དེ་ནི་གྲི་གུག་པོ་བསྣམས་ཏེ་ཡིན་ནོག་མོལ་ཏེ་ཡིན་ཀྱང་ཡ་ལེ། ད་དེ་རིང་ང་དང་ཡིན་ནང་ནས། ཨོཾ་རྡོ་རྗེ་གདན་བཞུགས་གཞན་གྱིས་མི་ཐུབ་དབང་བྱེད་ཅན་ཧཱུྃ་ཧཱུྃ་ཕཊ་གསུངས་པ་མཛད་དེ་འདུག་པ། ད་རྡོ་རྗེ་གདན་བཞུགས་གསུངས་པའི་གནས་སྐབས་པའི་ནང་ང་ཡིན་ན་ཟུག་གི་ང་དང་དྲང་དོན་ནི་ཚོད་ནང་བཞིན་བཅོ་ན། པདྨ་དང་ཉི་མའི་གདན་ལ་དེ་ན་རྡོ་རྗེའི་གདན་ཟེར་ཏེ་བཤད་དེ་ཀྱག། ད་དེ་ནས་ངེས་དོན་ནི་གནས་སྐབས་ཙོགས་ཤིག་གི་བཤད་དེ་ཁྱེར་ན་རྡོ་རྗེ་གདན་བཞུགས་མཁན་པོ། རྡོ་རྗེ་ཞུ་བ་བྱས་ན་མཉམ་པོ་ཡབ་བི་རྟགས་སུ་རྡོ་རྗེའོ། གདན་ཞུ་བ་བྱས་ན་མཉམ་པོ་ཡུམ་མི་པདྨ། ད་དེ་བོ་ཁྱེར་ཏེ་ན། ཡབ་བི་རྟགས་རྡོ་རྗེ་སེ་ཡུམ་མི་པདྨ་ནང་མཉམ་པོ་འབྲེལ་འགྱུར་ར་ཅིག་ན་མཉམ་པོ། འོ་དེ་བོ་དེ་ན་ང་དང་ཡུམ་མི་པདྨ་བོ་ཡབ་རྡོ་རྗེ་སེ་གདན་ཙོགས་པོ་འགྱུར་ཡོད་མོལ་ཏེ་ཡིན་ཀྱག་ཡ་ལེ། དེ་བོ་ལ་ང་དང་འགྲེལ་བཤད་བཅོ་ནོག། དེ་ན་ད། རྡོ་རྗེ་གདན་བཞུགས་གསུངས་ཏེ། གཞན་གྱིས་མི་ཐུབ་དབང་བྱེད་ཅན་གསུངས་པ་བྱས་ན་མཉམ་པོ། ད་ཡུམ་མི་དག་ས་ཁོང་རང་ངི་ད་ན་གཞན་ང་དང་སྐྱེ་བོ་ཙམ་ཞིག་ཡོད་ནའང་དེ་སུ་ཞིག་ཡིན་ནའང་དེ་ཚང་མ། སྤྱན་ནི་གཟིགས་པ་ཙམ་ཞིག་ཡོད་ནའང་དེ་ཡོད་མཁན་པོ་ཚང་མ་དབང་བྱེད་ཐུབ་མཁན་ནི་བཞག་སྟེ་དེ་ན་གཞན་གྱིས་མི་ཐུབ་པ་གྱུར་ཏེ་ཡིན་ཞུ་ནོག། ཁ་བོ་ཁྱེར་ཏེ་ན་ཁོང་ངི་ཙམ་ཞིག་གཟིགས་ཐུབ་ན་དེ་ཁོང་རང་རང་གི་དབང་བསྒྱུར་བཅོ་ཐུབ་མཁན་ནི་བཞག་སྟེ་གཞན་མ་ཁྱེར་ཏེ་ན་དབང་ཤོར་ཐུབ་པ་མེད་མཁན་ཡིན་མཁན་པའི་བཞག་སྟེ། དེ་བོ་ཅི་གསུངས་པ་ཀྱང་ཞུ་ན། གཞན་གྱིས་མི་ཐུབ་དབང་བྱེད་ཅན་གསུངས་པ་ཙ་དེ་ནོག་ཧ། ཅན་ནི་གཟིགས་ན་མཉམ་པོ་གཞན་མ་དབང་བསྒྱུར་ར་བཅོ་ཐུབ་པ་ཀྱག། ཡང་གཞན་མའི་གཞན་དབང་ང་ནང་གོ་ཤོར་ཐུབ་པ་མེད་མོལ་ལ་ནོག། ཡ་ད་དེ་ཁ་ནས་ཨོཾ་ཏུ་ གཏུམ་མོ་ཁྲོ་མོའི་གཟུགས་ཀྱིས། ཚངས་པ་སྐེམ་པར་མཛད། ཧཱུྃ་ཧཱུྃ་ཕཊ་གསུངས་པ་མཛད་དེ་འདུག་པ། ད་གཏུམ་མོ་ཁྲོ་མོ་ཞུ་ཅེ་ན་ཉམ་པོ་ཨིན་ན་ཟུག་གི་ཚོད་ཀ་ལ་ཁྲོ་གཏུམ་ཟེར་ཏེའང་ཡོང་ནོག་ཧ། ཨིན་ན་དག་ས་གཏུམ་མོ་ནང་ཁྲོ་མོ་ཞུ་སོ་སོ་ཡོད་པ་སང་། ད་ང་ཏང་ཧྲོ་ཡོང་ཅེས་སི་ཉམས་ཙོགས་པོ་ལ་གཏུམ་མོ། ཁྲོ་མོ་ཞུ་ཅེ་ན་ཉམ་པོ་ངོ་མ་རང་ཁོ་རང་ཧྲོ་ངོ་མའི་ཚུལ་ལ་ཁོ་རང་ཡོངས་ཏེ་ཡོད་ཁན། སོང་པ་སང་ཏེ་ཙོགས་སི་ང་ཏང་སྐུ་གཟུགས་ཀྱི་རྣམ་འགྱུར་པོ་ཚང་མ་ཅི་ཅོ་ཡོད་ཀྱག་ཞུ་ན། ཚངས་པ་སྐེམ་པར་མཛད་ཟེར་ཏེ་གསུངས་པ་མཛད་དེ་འདུག་པ། ཚངས་པ་སྐེམ་པར་མཛད་དེ་ན། ཚངས་པ་འོན་ཁྱེར་ཏེ་ན་ཤུགས་མེད་ཁན་ཅོ་ཡ་ནོག་མོལ་ཏེ་ཀྱག་ད། འོ་ཏེ་སོང་པ་སང་ནི་ཚངས་པ་སྐེམ་པར་བྱེད། ཚངས་པའི་ཤུགས་སྟོབས་ཚང་མ་ཏེ་ན་མེད་ཁན་ཅོ་ཐུབ་ཅེས་པོ་ཨིན་ནོག་མོལ་ཏེ་ཀྱག་ཡ་ལེ། ད་ཏེ་ཡོག་པའི་ཁ་ཏེ་ན་ཅི་འདུག་ཞུ་ན། བདུད་རྣམས་སྐྲག་ཅིང་སྐེམ་པས་གཞན་གྱི་ཕྱོགས་ལས་རྒྱལ་གསུངས་པ་མཛད་དེ་འདུག་པ། ད་ཏེ་བོའི་དོན་དག་པོ་ཅི་ཨིན་ཀྱག་ཞུ་ན། ཕྱོགས་བཅུའི་བདེ་བ་ཆེན་པོ། ཏེ་བདེ་བ་ཚང་མ་ཁྱེར་ཏེ་ན་ཡེ་ཤེས་སི་རང་བཞིན་ཅན་ཨིན་ཁན་བོ། བདུད་ཏེ་རི་ནང་ཁུ་སྐུགས་ཏེ་ཁྱོང་ང་ཅེ་ན་ཉམ་པོ་ཏེ་བོའི་ནང་ཁུ་ཐིམ་མ་ནོག། ཏེ་ན་གང་ང་ནོག། གང་ཚར་ཅེ་ན་ཉམ་པོ་ཅི་ཆ་ནོག། ཏེ་ན་དགའ་རབ་དབང་ཕྱུག་ཟེར་ཙོགས། ཏེ་ད་རིང་ང་ཏང་ཏེ་ཤུགས་པས་ཏེ་ན་དགའ་རབ་དབང་ཕྱུག་ཟེར་ཙོགས་ནག་པོ་སྡེ་ཙམ་ཞིག་ཡོད་ནའང་ཏེ་ཚང་མ་ཕྱི་ཡི་བདུད་ཅོ་ནོག། ཕི་ལོག་ག་ཏེ་ན་ང་ཏང་མཐོང་ཅེས་ཅན་བདུད། ཏེ་མེན་པ་ཏེ་ན་ནང་ནེ་ང་ཏང་ཆགས་སོགས་ཉོན་མོངས་ད་ཏེ་ཙོགས་ཙམ་ཞིག་ཡོད་ནའང་ཕྲ་མོ་ཡོད་འགྲོ་ཡ་ཏེ་ན་ཙོགས་ཡོད་ཁན་བོ་གང་མ་ཁྱེར་ཏེ་ན་ནང་ངི་བདུད་ཅོ་ནོག། འོ་ཏེ་བདུད་ནང་ཏེ་ན་ཙོགས་ང་ཏང་བྱང་ཆུབ་སྒྲུབ་ཅེས་སི་ཕི་ཡ་མི་དགའ་ཁན་བར་ཆད་ཅོ་ཁན། ད་མི་ནང་མི་མ་ཡིན་ཁན་ནི་རིགས་ཙམ་ཅིག་ཡོད་ནའང་ཏེ་ཚང་མ་ཅི་ནོག་ཞུ་ན་གསང་བའི་བདུད་ཨིན་ནོག། ཏེ་ཙོགས་སེ་བདུད་ཐམས་ཅད་མ་ན་འཇིགས་ཞུགས་སེ་མེད་ཁན་ཅོས་སེ་ཁོའི་ནུས་པ་ཚང་མ་ཀའོ་ཁྱེར་ཏེ་ན་མགོ་ཚང་མ་ཁྱེར་ཏེ་ན་གས་བཅུག་ཅེས་ཅན་ཙོགས་པོ་འགྱུར་ཐུབ་ཁན་བེ་བཞག་སྟེ། འོ་ད་ཅི་གསུངས་ཏེ་ནོག་ཞུ་ན། བདུད་རྣམས་སྐྲག་ཅིང་སྐེམ་པར་གཞན་གྱི་ཕྱོགས་ལས་རྣམ་པར་རྒྱལ་ཞུ་ནོག། ད་ཏེ་བོ་ཏེ་ན་ང་ཏང་མེད་ཁན་ཅོས་སེ་བདུད་ཚང་མའི་ནང་ནེ་ཏེ་ན་རྒྱལ་ཁ་ལོན་ཐུབ་ཁན་བོ་ཨིན་ནོག་གསུངས་ཀྱག་ཧ་ལ་ལེ། སོང་པ་སང་ན་ཏེ་ཡི་ནུས་པ་བོ་ཁྱེར་ཏེ་ན་དོན་དག་པོ་ཅི་ནོག་ཞུ་ན། ཏེ་ཚང་མ་སྒྲིབ་གཉིས་བག་ཆགས་དང་བཅས་པ་ཐམས་ཅད་རྒྱལ་ཐུབ་ཁན་ནི་བཞག་སྟེ་རྒྱལ་བར་གྱུར་ཏེ་ནོག་གསུངས་ནོག་ད། ཕྱོགས་ལས་རྒྱལ་ཧཱུྃ་ཧཱུྃ་ཕཊ་གསུངས་ཏེ། ད་ཏེ་ཡོག་ག་ཨོཾ། རྨུགས་བྱེད་རེངས་བྱེད་རྨོངས་བྱེད་ཀུན་ལས་རྣམ་པར་རྒྱལ་ཧཱུྃ་ཧཱུྃ་ཕཊ་གསུངས་ཏེ་འདུག་པ། ད་ད་ན་ང་ཏང་ལུས་ལ་བར་ཆད་ཡོང་ང་ཙོགས་ལ་གཉིད་དང་ཏེ་ནེ་མ་ནེ་ང་ཏང་ཅི་འདྲ་ཡོང་སེ་ཡོད་ཁན་ཐེབས་སེ་ཡོད་ཁན་ཟེར་ཙོགས་ནན་ཏེ་ཁྱོང་ང་ཟེར་ཙོགས་ས་ཏེ་གུན་ལ་ཏེ་ནེ་རྨུགས་པ་ཟེར་ཀྱག་ཧ། ཏེ་ན་ཙོགས་ཁྱེར་ཏེ་ན་ངག་ནེ་ང་ཏང་བརྗོད་ད་མི་ཐུབ་ཅེས་སི་ཅན་གུན་ནི་རིགས་གུན་ལ་རེངས་པ་ཟེར་ཏེ་ཞུ་ཡོད་ཀྱག། ཡང་ཏེ་ན་ཙོགས་ཁྱེར་ཏེ་ན་སེམས་མི་གསལ་པོ་ཆ་ལ་ང་ཏང་ཁག་པོ་ཆ་ཁན་ཡ་གསལ་པོ་ཆ་མི་ཐུབ་ཁན་ནག་ཐོམ་མི་འདུག་སེ་ཡོད་ཁན་གུན་ལ་ཅི་ཞུ་ཡོད་ཀྱག། ཏེ་ན་ཐོམས་ཏེ་ཡོད་ཁན་ནི་ཏེ་གུན་ནི་རིགས་གུན་ལ་དྲན་པ་མེད་ཁན་ཟེར་ཙོགས། འོ་ཏེ་སོང་པ་སང་རྨོངས་པར་བྱེད་པ་ཞུ་ཡོད་ཀྱག། ད་ཏེ་ཀུན་ལས་རྣམ་པར་རྒྱལ་བ་ཟེར་ཏེ་གསུངས་ཟེར་ཏེ་འདུག་པ། ཏེ་ཀུན་ལས་རྣམ་པར་རྒྱལ་བ་ཞུ་ཅེ་ན་ཉམ་པོ་འོ་ཏེ་ཚང་མ་ནེ་ད་ན་བར་ཆད་ཙམ་ཞིག་ཡོད་ཁན་ཚང་མ་ཕྱོགས་ཚང་མ་ལ་རྒྱལ་ཁ་ཐོབ་ཐུབ་ཁན་བོ་ཨིན་ནོག་གསུངས་ནོག་ད། ད་འཇུག་པའི་ཁ་ཅི་འདུག་ཞུ་ན་ཨོཾ་རྡོ་རྗེ་ཕག་མོ་སྦྱོར་བྱེད་འདོད་དབང་མ་ལ་འདུད་ཟེར་ཏེ་གསུངས་ཟེར་ཏེ་འདུག། ཧཱུྃ་ཧཱུྃ་ཕཊ་གསུངས་ཏེ། ད་ཏེ་ནེ་རྡོ་རྗེ་ཕག་མོ་ཞུ་ཁན་བོ་གོ་མ་ང་ཏང་བཤད་དེ་ཡོད་ཁན་ཙོགས་ལ་ཨིན་ནོག། ད་ཏེ་རྡོ་རྗེ་ཕག་མོ་ནང་ཏེ་ནེ་ང་ཏང་ཡབ་གཉིས་ཀ་ཡབ་ཡུམ་གཉིས་ཀ་ཏེ་ནེ་སྦྱོར་བ་ཆེན་པོ་ཞུ་ཅེ་ན་ཉམ་པོ་གཉིས་ཀ་གཅིག་ན་གཅིག་ག་སྦྱོར་ཏེ་ཡོད་དེ་ནོག། ཡང་ན་འཐམས་ཏེ་ཡོད་དེ་ནོག་པ། དེ་ནས་དེ་ཐམ་མཁན་ནི་དེ་བའི་དོན་དག་པོ་ཐམ་སེ་ཡོད་མཁན་ནི་ཚུལ་ལྟ་ན་ཅིག་ན་མཉམ་པོ་འདོད་དབང་མ་ལ་འདུད་ཟེར་ཏེ་གསུངས་པ་ཟེར་ཏེ་འདུག་པ། ད་དེ་བོ་ཁྱེར་ཏེ་ན། ད་དོན་དག་པོ་ཁྱེར་ཏེ་ན། འདོད་པའི་དེ་འདོད་པ་ཁྱེར་ཏེ་ན། ཀ་བོ་ང་དང་ཟག་མེད་དེ་བདེ་བ་རོལ་ཐུབ་མཁན། འོ་དེ་ཟུག་ཡིན་མཁན་བེ་བྱས་ཏེ། ད་འདོད་དབང་མ་ཟེར་ཏེ་བཤད་ད་ཀྱག་ཧ། སོང་པ་སང་ནི་ད། དེ་ཙོགས་ཀྱི་འདོད་པའི་དངོས་གྲུབ་གཉིས་ལ་ཀ་ཟུག་ཅིག་གི་ཚུལ་ཅིག་གི་ཡིན་ན་དངོས་གྲུབ་པ་ང་དང་ལེན་ཏེ་ཐོབ་ཐུབ་མཁན་ཡིན་མཁན་བེ་བྱས་ཏེ། འོ་ད་དེ་ཙོགས་ཀྱི་དེ་ནི་ཡུམ་ཡབ་ཡུམ་གཉིས་ཀ་སྦྱོར་ཏེ་ཡོད་དེ་ནོག། དེ་བོ་ལ་དེ་ནི་ང་དང་ཕྱག་འཚལ་ཟེར་ཏེ་གསུངས་ཏེ་ནོག་ཧ། སོང་པ་སང་ནི་ད་འི་ཚང་མའི་ནང་མཇུག་མ་ཁྱེར་ཏེ་ན་ཧཱུྃ་ཧཱུྃ་ཕཊ་ཧཱུྃ་ཧཱུྃ་ཕཊ་ཟེར་ཏེ་ཡོད་དེ་ནོག། དེ་ཧཱུྃ་ཧཱུྃ་ཕཊ་ཟེར་མཁན་ནི་ཡི་གེ་བའི་ནང་ང་མགོ་མ་ང་དང་ཡི་གེ་གཅིག་གཅིག་པའི་ནང་ང་ཧཱུྃ་ཆུན་པོ་ཡོད་དེ་ནོག། ཡོག་ག་ན་ཧཱུྃ་ཆེ་རིག་ཡང་ན་ང་དང་ཧ་འུ་ང་ཟེར་ཏེ་གསུམ་ཀ་ཚང་སྟེ་ཡོད་དེ་ནོག་ཧཱུྃ། སོང་པ་སང་ད་གསུམ་ཀ་ཚང་མཁན་པོ་ནང་གཅིག་གཅིག་པའི་ནང་གཉིས་པོ་མ་ནེ་ཚང་མ་ནོག་ཧ་ལ་ལེ། སོང་པ་ད་གཉིས་མ་ནེ་མ་ཚང་མཁན་པོ་ཅི་ཡིན་ཀྱག་ཞུ་ཡོད་ན། གཉིས་སི་ནང་ན་ཧ་འུ་ཧོམ་ཟེར་མཁན་པོ་མ་ནེ་ཚང་མ་ནོག་པ། ཧོ་མ་ཧོམ། ཧ་འུ་མ་ཧོམ། ད་དེ་བའི་གནས་སྐབས་པའི་ནང་ཅི་ཡོད་ཀྱག་ཞུ་ཡོད་ན། ཡི་གེ་གཉིས་མ་ནེ་མེད་དེ་ནོག། ཨོ་རང་མ་ཨོམ། ཨོ་རང་མ་གཉིས་ཀ་མ་ནེ་མེད་དེ་ནོག་ད། དེ་ཨོ་མ་ཨོ་རང་མ་གཉིས་ཀ་མ་ནེ་མེད་པ་སང་དེ་བཞི་བའི་གནས་སྐབས་པའི་ནང་གཟུང་འཛིན་གཉིས། ལམ་མི་གནས་སྐབས་པའི་ནང་ང་ཐབས་ཤེས་གཉིས། འབྲས་བུའི་གནས་སྐབས་པའི་ནང་ང་ད་ན་ང་དང་ལོངས་སྐུ་གཉིས། ཡ། ད་ན་ད་ང་དང་དག་ས་འི་ཡི་གེ་མཇུག་མ་བོ་ལ་གསུམ་ཀ་ཚང་ཐོབ་དེ་ནོག། ད་དེ་བོ་དོན་དག་པོ་ཁྱེར་ཏེ་ན་ཨའོ་མ་ཨོམ་ཟེར་མཁན་ཙོགས་ཙོགས་པོ་འགྱུར་ཏེ་ཡོད་དེ་ནོག། ཀ་བོ་ཁྱེར་ཏེ་ན་ཧ་ཨོ་མ་ཧོམ་གསུམ་ཀ་ཡོད་དེ་ནོག་པ། སོང་པ་བཞིའི་གནས་སྐབས་པའི་ནང་ང་གཞི་སེམས་ཅན་ནི་ལུས་ངག་ཡིད་གསུམ་ཚང་མ་ཡང་ན་སྒོ་གསུམ་མཚོན་ན་ཀྱང་། ལམ་གྱི་གནས་སྐབས་པའི་ནང་ང་ལམ་སྦྱོང་བྱེད་ཀྱི་སྐུ་གསུམ་མཚོན་ན་ནོག། འབྲས་བུའི་གནས་སྐབས་པའི་ནང་འབྲས་བུའི་སྐུ་གསུམ་ཟེར་མཁན་པོ་དེ་བོ་མཚོན་ན་ནོག་ཟེར་ཏེ་གསུངས་པ་ནོག་ཧ་ལ་ལེ། ད་མཇུག་པའི་ཁ་ད་ན་ཕཊ་ཟེར་མཁན་ཅིག་ཡོད་དེ་ནོག། ཕཊ་ཟེར་ར་ཅེ་ན་མཉམ་པོ་ཡིན་ན་ཟུག་གི་ཚིག་ཁོ་རའི་དོན་དག་བསམ་པ་བཏང་ན་ང་དང་ར་ལས་ཆ་མཁན་ཡང་ན་ཀ་སེ་ཆ་མཁན་ཆག་སེ་ཆ་མཁན་ཟེར་ཙོགས་སོང་ལ་ཕཊ་ཟེར་མཁན་པོ་དེ་བོ་ལ་འཇུག་པ་རྒྱག་པ། ཡིན་ནའང་ད་དག་ས་འདི་ན་དོན་དག་ངོ་མ་ཁོ་རང་ག་ཟུག་གོ་དགོས་ས་རྒྱག་ཞུ་ན། ང་དང་མཐར་འཛིན་ནི་ལྟ་བ་ཚང་མ་མ་ནེ་མེད་མཁན་བཅོ་ཐུབ་མཁན་པོ་མོལ་ལ་ནོག། དཔེར་ན་ང་དང་ད་རེས་ཞུ་མཁན་ཙོགས་ད་ཡོད་པ་ཡིན་ནོག་བསམ་མཁན། མེད་པ་ཡིན་ནོག་བསམ་མཁན། ཡོད་མེད་གཉིས་ཀ་ཡིན་ནོག། གཉིས་ཀ་མ་ཡིན་མཁན་ཡིན་ནོག་ཟེར་མཁན་ནི་དེ་ཚང་མ་ཁྱེར་ཏེ་ན་ལྟ་བའོ། ཡང་ན་དེ་སྤྲོས་པའོ་ཚང་མ་མེད་མཁན་བཅོ་ཐུབ་མཁན་བེ་ཇ་སེ་ཕཊ་ཟེར་ཏེ་གསུངས་ཀྱག་ཧ། འོ་དེ་སོང་པ་སང་ནི་ད་དོན་དག་པོ་ཁྱེར་ཏེ་ན་རྐང་བརྒྱད་མའི་བསྟོད་པ། ཡབ་ལ་བསྟོད་པ་ཕུལ་མཁན་ན་ཡུམ་ལ་བསྟོད་པ་ཕུལ་མཁན་གཉིས་ཀ་ཚར་ཏེ་ཡིན་ནོག། དེ་ནས་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།